ສະຫວັດດີຄັບພີ່ນ້ອງ, ມື້ນີ້ກໍຊິພາພີ່ນ້ອງມາຖອດມັນຝຣັ່ງເນາະພີ່ນ້ອງເນາະ, ມັນຝຣັ່ງແທ້ຖອດກອບພີ່ນ້ອງ. ຫຼັງຈາກທີ່ຝານໆແລ້ວກໍມາລ້າງພີ່ນ້ອງ, ເຮົາຈະລ້າງ ຈະແຊ່ນ້ຳເກືອກ່ອນເດີພີ່ນ້ອງເນາະ, ແຊ່ນ້ຳເກືອແລ້ວກໍຈະມາຊາວໆໆໆ ເພື່ອທີ່ເຮົາຈະທຳການໃຫ້ມັນບໍ່ໃຫ້ມີນ້ຳອັນນີ້ເນາະ, ແລ້ວເຮົາກໍຈະທຳການໄປຕາກພີ່ນ້ອງ. ບາດນີ້ຕາກໄວ້ກໍຄ່ອຍມາເບິ່ງພີ່ນ້ອງ ໃນແດດໃນຫຍັງ ວ່າມັນໄດ້ທີ່ຫຼືຍັງ. ຫຼັງຈາກນັ້ນແລ້ວກໍມາກຽມນ້ຳມັນຖອດພີ່ນ້ອງ, ໃນເມື່ອມັນແຫ້ງໄດ້ທີ່ແລ້ວພີ່ນ້ອງ. ນີ້ກໍລອງຖອດເບິ່ງຄືກັນພີ່ນ້ອງ ວ່າມັນຊິຕ່າງຈາກເຟຣນຊ໌ຟຣາຍບໍ່ເນາະ, ເພາະວ່າເຮົາບໍ່ໄດ້หั่ນແບບເຟຣນຊ໌ຟຣາຍນະ. ເພື່ອວ່າມັນກໍຈະມີລົດຊາດອີກແບບໜຶ່ງພີ່ນ້ອງເນາະ. ນີ້ເຮົາກໍຈະຕຽມນ້ຳມັນໄດ້ທີ່ແລ້ວພີ່ນ້ອງ, ນ້ຳມັນຮ້ອນໆ ແລ້ວກໍເຮົາກໍຈະທຳການລົງຖອດເລີຍພີ່ນ້ອງ. ນີ້ກໍຈະໄດ້ໜ້າຕາເປັນແບບນີ້ພີ່ນ້ອງເນາະ. ແລ້ວຕິດຕາມກັນໄປເບິ່ງອີກເດີພີ່ນ້ອງເດີ ວ່າມັນຈະມີລົດຊາດແບບໃດເນາະ, ລົດຊາດມັນຊິອອກມາແບບໃດເນາະພີ່ນ້ອງເນາະ. ສະຫວັດດີພີ່ນ້ອງ, ນີ້ຄືມັນຝຣັ່ງທີ່ເຮົາຖອດໄວ້ເນາະພີ່ນ້ອງເນາະ. ນີ້ ແລ້ວກໍມາຈິ້ມກັບຊອດມະເຂືອເທດເນາະພີ່ນ້ອງເນາະ. ມັນຝຣັ່ງແທ້ຖອດກອບເຂົາວ່າ. ຫຼັງຈາກທີ່ຕາກແດດ ແລ້ວກໍມາຖອດເນາະ. ກອບໆທັງນັ້ນພີ່ນ້ອງເອີຍ, ແຕ່ວ່າມັນຖືກລົມນະ ມັນກະຊິເຊົາກອບແລ້ວເນາະ. ໃຊ້ເວລາຕາກກໍປະມານຢູ່ 7 ຫຼື 8 ຊົ່ວໂມງເນາະ.